။ ယင်းတစွိုꩻနဝ်ꩻ နီသွဉ်းသီး ယိုခါနဝ်ꩻ နီသွဉ်းသီး ပအိုဝ်ႏခမ်းသားနဝ်ꩻ ပသက်တွမ်ႏ နိုင်ငံရေးယိုနဝ်ꩻ အကင်ခွါညငါ။ မိဉ်ႏထွူတဲ့ ဝွေꩻသီး နိုင်ငံရေးအခရာႏယိုနဝ်ꩻ တသေထွꩻလို့တဝ်းဖုံႏ စနဝ်ꩻစတဲ့ ပသက်တွမ်ႏ ပအိုဝ်ႏခမ်းသားဖုံႏ သေထွိုက်သေသင်ဒါႏ နိုင်ငံရေးနဝ်ꩻ နီမုဲင် ဗမူႏမိဉ်ႏဖေႏသေ နီမုဲင်ဩ။ နိုင်ငံရေး ခမ်းထီရေꩻ။ ခမ်းထီရေꩻ။ မိဉ်ႏဒေါ့ꩻဗာႏနဝ်ꩻ ပညာသျင်ႏတဖြာꩻနဝ်ꩻ အတဲမ်းခါလိတ်ပနဝ်ꩻ လိုꩻကရိုꩻနဝ်ꩻ ခမ်းထီသတ္တဝါ။ ပရိုꩻထွာလိုꩻနဝ်ꩻတဲ့တဲ့ ဝါသနာခမ်းထီရေꩻ သပါခမ်းထီရေꩻတဲ့နဝ်ꩻ သပါတဲ့နဝ်ꩻ ဝါသနာတဲ့နဝ်ꩻ ဝါသနာတဝ်းတဲ့နဝ်ꩻ အဝ်ႏလွိုꩻလွိုꩻကာကာနဝ်ꩻ ခမ်းထီရေꩻ ကိစ္စဖုံႏယိုနဝ်ꩻ လွဉ်တွိုႏဒျာႏ။ နီအခမ်းစာႏဗာႏဒျာႏ ခမ်းထီရေꩻအတံ ခမ်းထီရေꩻကရိုꩻဒျာႏ ငဝ်းယို မိဉ်ႏနယ်ဒျာႏ ခွေသွဉ်းကသေနာႏ ခွေသွဉ်းသီးကလွူးကျင် ဖတ်ထွားဗာႏနဝ်ꩻတဲ့ ခမ်းထီရေꩻနဝ်ꩻ ကတူႏစဲဉ်ႏတဲ့ အနဝ်ꩻမꩻ အံႏရေꩻ အွꩻရေꩻ အုံရေꩻ အဝ်ႏရေꩻ လွေꩻရေꩻ သဲင်ꩻရေꩻ စီꩻပွာꩻရေꩻ ခြွိုင်ႏသန်ꩻရေꩻ ပညာရေꩻ ဘာသာ သာသနာရေꩻ စတဲင် အရေꩻကားကအဝ်ႏယိုနဝ်ꩻ ပော့ꩻမိဉ်ႏအွဉ်ႏစုလွဝင်ꩻနဝ်ꩻ ဟဲ့ꩻ ခမ်းထီရေꩻ နဝ်ꩻက။ နဝ်ꩻထွူတဲ့ နီသွဉ်းသီး ပအိုဝ်ႏလူထုဖုံႏ ပအိုဝ်ႏခမ်းသားမွိုးဖါဖုံႏ လိုꩻဝါသနာခမ်းထီရေꩻတဲ့နဝ်ꩻ ဝါသနာတဝ်း ခမ်းထီရေꩻတဲ့နဝ်ꩻ ခမ်းထီရေꩻကိစ္စယိုနဝ်ꩻ အတွိုႏနီတရင် အမထာꩻတဲ့ ခမ်းထီရေꩻ ပိုပညာရေꩻ အဆင်ႏတပြေႏတဝ်းတဲ့ ခမ်းထီရေꩻ သဘောနဝ်ꩻသနယ် အပြေႏလဲႏခန်းတဝ်း အမျိုꩻမမုဲင်ခန်းကရိုꩻနဝ်ꩻတဲ့ ပော့ꩻအရေꩻကအဝ်ႏဒျာႏ ခမ်းထီရေꩻခလနဝ်ꩻ ခမ်းထီရေꩻနဝ်ꩻ အတွိုႏနီ သွင်ထွာစနဝ်ꩻ သွင်ထွာစနဝ်ꩻနဝ်ꩻမꩻ နီသွဉ်းသီး အံႏရေꩻ အွꩻရေꩻ အုံရေꩻ အဝ်ႏရေꩻယို ဖေႏနေးကပြေႏလဲႏ ခြွိုင်ႏသန်ꩻရေꩻ ပညာရေꩻ ဖေႏနေးကပြေႏလဲႏ တဖူꩻလွေꩻသဲင်ꩻ သက်ဆွဲရေꩻ ဖေႏနေးကပြေႏလဲႏ နီသွဉ်းသီး စွိုးခွိုꩻလိုꩻမျိုꩻရေꩻယို အုံတနွောင်ꩻတိဉ်ႏခြွော့ရေꩻတာႏ ဖေႏနေးကပြေႏလဲႏ နီနဝ်ꩻ သဲင်ꩻထွာလဲဉ်းသွူ လိုꩻမျိုꩻတမျိုꩻတဲင်တွော့ꩻ လိုꩻကရိုꩻဒျာႏ ဝင်ꩻအွဉ်ႏတီႏဖေႏနီ အသိအမှတ်ပြု ဝင်ꩻကရိုꩻဒျာႏ နီသွဉ်းသီး လိုꩻမျိုꩻလောင်းယိုနဝ်ꩻ မဲဉ်လ မဲဉ်အဝ်ႏ မိဉ်ႏအဝ်ႏနဝ်ꩻနဝ်ꩻမꩻ နီသွဉ်းသီး ခမ်းထီရေꩻခွင်ꩻရေꩻနဝ်ꩻ စုံလင်ꩻနဝ်ꩻက။ ခမ်းထီရေꩻနဝ်ꩻ စုံလင်ꩻစနဝ်ꩻတဲ့ နဝ်ꩻမꩻ နီသွဉ်းသီး ခမ်းထီရေꩻအလောင်းယိုနဝ်ꩻ နီသွဉ်းသီး ပအိုဝ်ႏစွုမ်ႏဖြာꩻယိုနဝ်ꩻ ဝါသနာတဲ့နဝ်ꩻ ဝါသနာတဝ်းတဲ့နဝ်ꩻ အလိုꩻလွူးကျင် အလိုꩻစောတနာ အလိုꩻလေ့လာ ဥပမာနုဲင်း ခေတ်ဟန်ႏသနီꩻယိုနဝ်ꩻ ဥပမာ ခမ်းထီရေꩻ ရဲင်ꩻတသွိုးမုꩻ ခမ်းထီရေꩻ ရဲင်ꩻတသွိုးမုꩻယိုနဝ်ꩻ အပွိုင်နဝ်ꩻ အကျမ်ꩻသဘောနဝ်ꩻ အဝ်ႏနီပွိုင် အကျမ်ꩻသဘောနဝ်ꩻ အဝ်ႏနီပွိုင် နမုဲင်ဟောင်းတဲ့ နေးစနယ် အကျမ်ꩻနယ်တဲင်တွော့ꩻ ရဲင်ꩻတသွိုး ခမ်းထီရေꩻ သွီႏထန်ႏ လိုꩻသီ ဒုံကုဲင် ဒုံပꩻ ဝေင်ꩻမေႏခို ဥပမာနုဲင်း ကထွာဒျာႏ ရခဲင်ႏဖဲ့ꩻဖုံႏသူ နဝ်ꩻ ဒေါ့ꩻငါသွဉ်းသီး ခမ်းကိုဖေႏငါနဝ်ꩻ နဝ်ꩻ အကျမ်ꩻနယ် အကုဲင်ဒျာႏ အချော်ꩻနယ် ခမ်းထီရဲင်ꩻတသွိုးမုꩻ ဥပမာနုဲင်းဒျာႏ နီသွဉ်းသီး ပအိုဝ်ႏကအဝ်ႏဒျာႏ ဝေင်ꩻကိုဖုံႏယို အဆင်ႏတပြေႏတဝ်း မဲဉ်လချာအသွိုးအခြံဖုံႏတဲ့ ကပျꩻဒျာႏ သဘောသန္တဖုံႏ စတဲင်စနဝ်ꩻ နဝ်ꩻနဝ်ꩻ အချော်ꩻနယ် သွီႏတထန်ႏတဝ်း အနယ်နဝ်ꩻ အနယ်နဝ်ꩻ နီနယ်နဝ်ꩻ ခွေသွဉ်းမဲဉ်ယီးနယ် မဲဉ်ရိုꩻနယ် နမုဲင်ဟောင်းတဲ့ နီသွဉ်းသီး ပအိုဝ်ႏယို ခါခါနဝ်ꩻထွာနေ ဝင်ꩻရိုꩻဒျာႏ မန်းခမ်းယို မန်းအာစွိုꩻအိုပ်ချုတ်နီꩻနဝ်ꩻ အဟဝ်ဒျာႏမွော့နယ် ဝွေꩻသီးမွော့ရိုꩻဒျာႏ ဝင်ꩻတဟဝ်တဝ်းတနဝ်ꩻ ဟဝ်အီ ဝင်ꩻမာꩻဖေႏနီမေႏထွုန်းဖုံႏ ဝင်ꩻမာꩻဖေႏနီတဖူꩻဖုံႏ မာꩻဖေႏနီတထာဖုံႏ အေင်ႏကျောင်းဖုံႏနဝ်ꩻ နဝ်ꩻနဝ်ꩻ နီသွဉ်းသီး ထွားဗော့ဒျာႏ လွိုင်ꩻကွုန်ꩻသာယာႏ တိုꩻတက်ရေꩻ အခိုလွုမ်ꩻတဲ့ ဖေႏဝါႏဆုံꩻဖျတ်က ထွားစံစံ အကဲန်အဗဲ့မွိုင် နီသွဉ်းသီး ပအိုဝ်ႏရပ် ပအိုဝ်ႏရာႏ ပအိုဝ်ႏဒုံ ပအိုဝ်ႏဆောင်ႏ ပအိုဝ်ႏနယ်ယိုနဝ်ꩻ နီသွဉ်းသီး အိုပ်ချုတ်ချာဒျာႏနယ် ပါလွဉ်အိုပ်ချုတ်ဒျာႏနီနယ် မိဉ်ႏထွားနဝ်ꩻကိုတဲ့ ထီႏစဲဉ်ႏတလဲင်ႏချင် ဟန်ႏသနီꩻ ပါအိုပ်ချုတ်ဒျာႏနီ နီအိုပ်ချုတ်မွေးတဝ်း ဥပမာ ဟံႏယာႏပြဿနာဖေႏဒျာႏကွိုꩻနဝ်ꩻ ဒင်ႏလင်ꩻတွိုႏဗာႏစွဉ်ႏ နေပြည်တော် နဝ်ꩻနဝ်ꩻ ဗဟိုချုပ်ခွုမုꩻဒျာႏက နီကရိုꩻဒျာႏ နီပအိုဝ်ႏအဝ်ႏသွံဝေင်ꩻနယ် နီအာဏာပဲင်ႏထာꩻမမုဲင် အဲဉ်ႏတဝ်းက နီအာဏာပဲင်ႏထာꩻမမုဲင်တဲ့ အဲဉ်ႏတဝ်း နီနဝ်ꩻနဝ်ꩻ ဝင်ꩻကဖေႏဒျာႏ အခွင်ꩻအတွိုင်ꩻ ဝင်ꩻကထွဉ်ႏဒျာႏအတွိုင်ꩻ မာꩻဗာႏခွိုင်းနဝ်ꩻလွုမ်ꩻတဲ့ မိဉ်ႏဒေါ့ꩻဗာႏအချုတ်နဝ်ꩻ နီသွဉ်းသီး ပအိုဝ်ႏလိုꩻမျိုꩻယို တလꩻတဝ်းဒွိုန်း အခွင်ꩻရေꩻထာꩻမမုဲင် စွဉ်ႏပြည်နယ် ကအဝ်ႏလဲဉ်းသားတဲ့ လꩻအမိဉ်ႏလွုမ်ꩻအတွိုင်ꩻ ယနီꩻ နမ်းပဲင်ႏအိုပ်ချုတ်ခွင်ꩻ လꩻဒေႏသသားတဲ့ လꩻအမိဉ်ꩻလွုမ်ꩻအတွိုင်ꩻတဲ့ နမ်းပဲင်ႏဖန်ဆင်ခွင်ꩻ အဲဉ်ႏထာꩻ နုဲင်းနဝ်ꩻ သဘောသခွိုꩻနဝ်ꩻ။ အနဝ်ꩻထွူနဝ်ꩻမꩻ ပေါႏမိဉ်ႏလွေꩻယူႏဒျာႏ တဖူꩻတထာလွိုင်ꩻယံလဲဉ်း မꩻ တဖူꩻတထာကျာꩻလဲဉ်း အိမ်ကျောင်ꩻကျာꩻလဲဉ်း ယိုကျာꩻလဲဉ်း စနဝ်ꩻနဝ်ꩻ စုံလင်ꩻတဒွိုန်း မာꩻယော့ꩻတ နီလိတ်နီလုဲင်ꩻငါ မꩻတဲ့ အရန်းထွတ်ꩻထွတ်ꩻ နီသွဉ်းသီး သွဉ်ခွင်ꩻတဲင်တဝ်း။ ကောလိပ်ကို တက္ကသိုလ်ကို စတဲင် နီသွဉ်းသီး ဘာသာရပ်ဖုံႏ ပထဝီဖုံႏ ဒဿနိကဗေဒဖုံႏ ဘောဂဗေဒဖုံႏ မꩻ ဓာတုဗေဒဖုံႏ ရူပဗေဒဖုံႏ စနဝ်ꩻနဝ်ꩻ ကတဲမ်းပြန်ႏနေစွဉ်ႏ ပအိုဝ်ႏဘာသာတဲင်တွော့ꩻ ကအီႏသွဉ်တဲ့ စနဝ်ꩻ တဲင်တဝ်းဒွိုန်း။ မꩻ အဲဉ်ႏတဝ်းဒွိုန်း။ အခွင်ꩻရေꩻနဝ်ꩻ ထွားဗော့နဝ်ꩻ နီသွဉ်းသီး တလꩻတဒွိုန်းထမꩻ နမ်းပဲင်ႏဖန်ဆင်ခွင်ꩻ အဲဉ်ႏတဝ်း။ မꩻ ဥပမာ မိဉ်ႏဒေါ့ꩻယင်းတဗာႏနဝ်ꩻ ဖေႏနေးကသေနာႏယိုယိုနဝ်ꩻ ဥပမာနမုဲင်ဟောင်းတဲ့ မာꩻဆရာႏလွဝင်ꩻ တဲမွေးတဝ်းမꩻ။ ဥပမာနဝ်ꩻ ဒေါ့ꩻခန်းမꩻ ထုဲင်ꩻခမ်းနဝ်ꩻ တိုꩻတက်ကျယ်ထဲင်း နီသွဉ်းသီး မန်းခမ်းအီ။ ထုဲင်ꩻခမ်းအခဝ်နဝ်သွူ ကအဝ်ႏဒျာႏ နရာတိဝတ်ပြည်နယ် စတဲင် စနဝ်ꩻဖုံႏနဝ်ꩻ မꩻ မွတ်စလင်သူကိုဖုံႏ ကအခꩻသီဒျာႏ စဲ့ꩻထုဲင်ꩻ ကအတွိုက်ဒျာႏဝင်ꩻ ဗွိုင်းဗွိုင်းဗင်းနဝ်ꩻ ပွိုးတမုဲင်။ တဖူꩻအဟဝ် တထာအဟဝ် အိမ်ကျောင်ꩻအဟဝ်ဒျာႏ မꩻ ပွိုးတမုဲင်။ ပွိုးလိုꩻမျိုꩻယို အခွင်ꩻအရေꩻ သွုမ်ꩻတိင်ꩻတဲင်တွော့ꩻ မꩻ နေးဒျာႏအကျံꩻတွိုက်ပွယ်ꩻ ခꩻဗာႏလွဝင်ꩻ။ ဥပမာယင်း ခဲခမ်း ခဲခမ်းတဲ့ တိုꩻတက်ဖေႏထာꩻန အသေတွိုင်ꩻ နုဲင်းဒျာႏ ဝွေꩻသီးကရိုꩻဒျာႏ သင်္ကြန်ခမ်းနယ် ဝီဂါမွတ်စလင်ဖုံႏ ကအတောႏလန်ႏဒျာႏ ခဲအစိုႏရ အတိုꩻတက်ဒျာႏ မꩻ မာꩻတမုဲင်မꩻ အတောႏလန်ႏတွိုႏ ခဲအစိုႏရ လိုꩻမျိုꩻရေꩻ ခွင်ꩻရေꩻ သွုမ်ꩻတိင်ꩻကာႏ တောႏလန်ႏနဝ်ꩻသနယ်။ မိဉ်ႏဒေါ့ꩻဗာႏတဲ့ ဆွာတန် နီသွဉ်းသီး ခမ်းရင်ꩻသား မွိုးဖါလူထုနဝ်ꩻ အလိုꩻလွူးကျင်ꩻထွားဒျာႏ ခမ်းဖါအရပ်ရပ် ခမ်းကိုစဲ့ꩻပွယ်ꩻကထွာဒျာႏ နဲင်ႏငံႏဖုံႏနဝ်ꩻ ပွိုးအကျောင်ꩻတမုဲင် မွေးထွာဗာႏတွိုႏ ခမ်းကိုစဲ့ꩻပွယ်ꩻ စနဝ်ꩻနဝ်ꩻ မိဉ်ႏထွားနဝ်ꩻ ထီႏနဝ်ꩻသခွိုꩻ။ ပွိုးမꩻ ဥပမာ နုဲင်း နီသွဉ်းသီးယိုနဝ်ꩻ ခွုမ်ကီစွဉ်ႏစူခွုမ်တဲ့ အကျံꩻနယ် မꩻ ခမ်းထီရေꩻ တွိုက်နေးဒျာႏအနယ် စနဝ်ꩻနဝ်ꩻ နီသွဉ်းသီးယိုနဝ်ꩻ ဟွိုန်သညင်ꩻ နီခမ်းသား မွိုးဖါလူထု မိဉ်ႏဒေါ့ꩻငါသူသူတဲ့ ဟွိုန်သညင်ꩻချာ နီသွဉ်းသီး နမ်းနေနေ ဟွိုန်သညင်ꩻချာ နီသွဉ်းသီး စဲ့ꩻသားဖုံႏနေနေ။ အခိန်ႏတတွိုႏတဝ်းတွော့ꩻ သီဗာႏထာꩻ အမျိုꩻတသီတဝ်းတွော့ꩻ သီဗာႏထာꩻ စနဝ်ꩻ နီသွဉ်းသီးနဝ်ꩻ တမဲဉ်အွဉ်ႏထွာတဝ်း။ ကောကမာꩻသားတဲ့ ထွာလိုꩻမွိုက် နီသွဉ်းသီးနဝ်ꩻ အကုဲင်တမုဲင်ဟောင်းတဲ့ ကာကွယ်ချာ နီသွဉ်းသီး ရပ်ရာဒေသ ဗာႏမိဉ်ႏလွဉ်မာꩻနီကရိုꩻတဲ့ နီတဲ့ အကုဲင် ကာကွယ်နီနမ်း ရဲးနီနမ်း ရဲးနီစွိုး ရဲးနီခွိုꩻ ရဲးနီရပ်ရာ သဘောစနဝ်ꩻနဝ်ꩻ သခွိုꩻနဝ်ꩻ 2020 ကိုယိုတဲ့နဝ်ꩻ မုဲင်ခါခါခန်းတဲ့နဝ်ꩻ မိဉ်ႏဒေါ့ꩻဖေႏဒျာႏနဝ်ꩻ နီသွဉ်းသီး ပအိုဝ်ႏစွုမ်ႏဖြာꩻယို မူခိုပေႏတန် ဖြာꩻဖြာꩻဆားဆားနဝ်ꩻ အလိုꩻလွူးကျင်ꩻရောင်ꩻဒျာႏ။ မꩻ နဲင်ႏငံႏရေꩻကရိုꩻဒျာႏ ဝေါဟာရယို အဓိပ္ပါယ်အလုဲင်ꩻနဝ်ꩻ အလိုꩻလွူးကျင်ꩻ ပငါပရာꩻနဝ်ꩻ။ ယိုခါ လဲင်ႏလောင်းဖုံႏတဲ့နဝ်ꩻ အဒေါ့ꩻရောင်ꩻ ဥပမာဒျာႏ နီသွဉ်းသီး ပအိုဝ်ႏယိုနဝ်ꩻ အယားသား ငဝ်းစနဝ်ꩻ လလုဲင်ꩻ အဒေါ့ꩻလွဉ်ရောင်ꩻဖုံႏသွူနဝ်ꩻ နုဲင်းဗမူႏသီးကထီႏ ယားသားနယ် မွေးတတဲ့ ထီႏစမုဲင်ꩻသွူနဝ်ꩻ။ ဥပမာနဝ်ꩻ နီသွဉ်းသီး ခမ်းသားငဝ်းတဲ့ အဝ်ႏပါ နီသွဉ်းသီး ခမ်းသားငဝ်းယိုနဝ်ꩻ ယားသား ယားပအိုဝ်ႏလင်ꩻဗူႏရေꩻဖုံႏ ဝွေꩻနဝ်ꩻ ဘဲ့လုဲက်တဖုံႏ အထီႏပါစနဝ်ꩻ စမွင်တဲ့ အဝ်ႏ ပသဲတွမ်ႏနဝ်ꩻ ဗမူႏမိဉ်ႏဒေါ့ꩻဖေႏ နီသွဉ်းသီးအဝ်ႏနေ။ နဝ်ꩻတဗာႏနဝ်ꩻ ခွေသွဉ်းမဲဉ်ႏရီခယင်း နီသွဉ်းသီး ခမ်းသားငဝ်း အယ်ဒီတာ နဝ်ꩻမꩻ နီသွဉ်းသီး ခမ်းသားမွိုးဖါလူထု တရပ်လွုမ်ꩻ ဗွေႏရဟန်ꩻသံဃာႏသီးဖုံႏ ကားကအဝ်ႏ ဖေႏနေးကသေဖြောင်ꩻတဲင်တွော့ꩻ ခမ်းသားငဝ်း သတင်ꩻဌာနယို မꩻ ထာꩻရီႏရွယ်ႏချက် မꩻ တွမ်ႏစေတနာနဝ်ꩻ အဝ်ႏနုဲင်းမုဲင်ꩻ စနဝ်ꩻဖေႏနဝ်ꩻ မꩻ သျင်ꩻပျꩻနယ်စမ် တစိငါနဝ်ꩻ။ ကျေးဇူးတင်ပါတယ်။ နီသွဉ်းသီး ခလာ နီသွဉ်းသီး ခမ်းသားငဝ်း ကပေါႏခိန်ႏယိုနဝ်ꩻ နီသွဉ်းသီး ပအိုဝ်ႏဒေသကိုနဝ်ꩻ ပသက်တွမ်ႏ မီဒီယာနဝ်ꩻ တအဝ်ႏတဝ်း။ ထွိုင်ႏအဝ်ႏတဝ်းတွော့ꩻ အဗိဉ်ႏအဗꩻဖုံႏ ဥပမာဒျာႏ နိပ်စက်အံႏနွောင်ꩻ ခမ်းသားဖုံႏ ခမ်းသားမော့ꩻဗာႏ ယားကုဲင်ခွင်ꩻရေꩻဖုံႏ ဥပမာဒျာႏ စွိုင်ꩻကျာꩻဖုံႏ စနဝ်ꩻ ပြဿနာဖုံႏနဝ်ꩻ နဝ်ꩻတွော့ꩻ နီသွဉ်းသီး ခမ်းသားငဝ်း နီသွဉ်းသီး ထွာဒျာႏ လိုꩻယွဲးယိုနဝ်ꩻ ဖေႏနေး ခမ်းသားငဝ်းယိုနဝ်ꩻ လိုꩻဖေႏနေးကသေအာ ခမ်းသားအငဝ်းယို ဖေႏနေးက စွတ်ꩻတိုးကမ္ဘာႏ စနဝ်ꩻတွော့ꩻ နီသွဉ်းသီးနဝ်ꩻ ရီႏရွယ်ႏနဝ်ꩻတဲ့ ရီႏရွယ်ႏ ပအိုဝ်ႏတစွိုးခွိုꩻလွုမ်ꩻတာႏ ခမ်းသားငဝ်းနဝ်ꩻ။ ရေꩻရွယ်ꩻခါနဝ်ꩻ မိဉ်ႏထွူတဲ့ နီသွဉ်းသီး စေတနာနဝ်ꩻတဲ့ မိဉ်ႏဖော်ထန်ႏဖေႏဒျာႏ နီသွဉ်းသီး ခမ်းသားလိုꩻထု ကအမော့ဒါႏ အဗိဉ်အဗꩻ ခခံႏဗာႏဒါႏ ထာꩻတရာꩻတဝ်းဖုံႏ ခံႏဗာႏဒါႏ ဝင်ꩻယားကုဲင်လိုꩻ အခွင်ꩻရေꩻဖုံႏ ခခံႏဗာႏဒါႏ ဥပမာႏဒျာႏ တငိမ်ချမ်ꩻတဝ်းဒေသတဲ့ ခံႏဗာႏဒါႏ ဝင်ꩻဆောမ်ꩻစွိုင်ꩻကျဖုံႏ ခံႏဗာႏဒါႏ ဝင်ꩻဟဲ့ꩻစဲ့ဖုံႏ မွေးတဲ့ ခံႏဗာႏဒါႏ ဝင်ꩻလဲ့ဒုံဖုံႏ စယိုစဖုံႏနဝ်ꩻ နီသွဉ်းသီး ဖေႏနေး ဖူးဝေးလင်တဲ့ ဖေႏနေးကသေ ဖေႏနေးကမ္ဘာႏလောင်းတဲ့ ဖေႏနေးကသေ နဝ်ꩻစတဲ့ နီသွဉ်းသီးနဝ်ꩻ အွဉ်ႏဖော်ထန်ႏဖေႏ အမဲဉ်ႏတရာꩻနဝ်ꩻ။ နီသွဉ်းသီး ခမ်းသားငဝ်း စေတနာ။ နဝ်ꩻ ဟွိုန်ဗာႏနဝ်ꩻတဲ့ သရေငဝ်း မိဉ်ႏစာနာဒျာႏနုဲင်း နီသွဉ်းသီး အယ်ဒီတာ ခွန်ရာဇာ ကခြုဲင်းနယ်ဒျာႏယိုနဝ်ꩻ ယိုနဝ်ꩻ ခမ်းသားငဝ်း ထာꩻရေꩻရွယ်ꩻ ခမ်းသားငဝ်း သတင်ꩻဌာန စေတနာနဝ်ꩻတဲ့ ခွေသွဉ်းသီး ပနုဲင်း သေဖြောင်ꩻနဝ်ꩻ။ မိဉ်ႏထွားဒျာႏနုဲင်းယို အလောင်းနဝ်ꩻတဲ့ ထာꩻတရွို့ꩻအဝ်ႏတဝ်း ထာꩻမာꩻအဝ်ႏတဝ်း နီသွဉ်းသီး ထီႏဗာႏစနဝ်ꩻနဝ်ꩻ။ နဝ်ꩻမꩻ ခွေသွဉ်းမဲဉ်ရိုꩻဖေႏ နဝ်ꩻမꩻဟောင်းတဲ့ နေးနယ်တွမ်ႏ စေတနာ မာꩻဒျာႏထွူတဲင် ဥပမာႏခါနုဲင်းဒျာႏ ဟန်ႏနီꩻမာꩻချာနဝ်ꩻ မွေး နီပအိုဝ်ႏ သတင်ꩻဌာန ကလားကပေါႏဒျာႏခိန်ႏနဝ်ꩻ နီသွဉ်းသီး ပအိုဝ်ႏလိုꩻမျိုꩻဖုံႏ အဝ်ႏတောႏကို တခြာလတဲ့ သီတေ့ဗာႏထာꩻတဲ့ အဗွေဗော် ငွိုးတေ့ဗာႏထာꩻ အဗွေဗော်။ ဥပမာႏနုဲင်းဒျာႏ ကထွာဒျာႏ 2007 2008 စဲ့ꩻပွယ်ꩻသွိုင်ႏထွာတဲ့ ဒုံကုဲင်ထို အဗွေဗော်။ သွိုင်ႏသေထွာတဝ်းတဲ့ နီသွဉ်းသီး လူꩻထု နီသွဉ်းသီး ခမ်းရင်ꩻသား မွိုးဖါ ကားကအဝ်ႏနဝ်ꩻ ယူႏဗော်ဒျာႏ နီသွဉ်းသီး ပအိုဝ်ႏနဝ်ꩻ အငိမ်ချမ်ꩻဒျာႏလို့လို့ ပါကောနိတ်ဇာတ် အဝ်ႏတဝ်းဒွုမ် ယူႏစနဝ်ꩻ အမဲဉ်ႏနဝ်ꩻ နဝ်ꩻမွေးတဝ်း နီသွဉ်းသီး ပအိုဝ်ႏဘဝယိုနဝ်ꩻ ဗꩻဒျာႏယိုခါခါ တတိုꩻတက်တဝ်းဒွုမ် လင်ထွားဗဲဉ်သွော့ သွံဝေင်ꩻနယ်ႏကိုတဲ့နဝ်ꩻ သွံဝေင်ꩻနယ်ႏခေါင်းထန်ႏတဲ့နဝ်ꩻ အလမ်းဗိဉ်နဝ်ꩻ အဝ်ႏတကွို့ꩻ နီခြဲမ်ပန်မွန်သားတဲ့ အဗော်ထာꩻ အံႏဟန်ႏဟာနန်း မွိုးရဝ်ꩻသားတဲ့ အဝ်ႏဒျာႏ။ ဖေင်ꩻဖင်ꩻ ယာလံယာဗွာ ယာမဖုံႏနုဲင်းယိုခါ ကယားကုဲင်တဲ့ သဘာဝကကုဲင်တဲ့ အဝ်ႏဒျာႏ။ ကွပ်စွဉ်ႏဒျာႏ လိုပ်မာꩻဖြေꩻစာ ကူကားဒျာႏ အရဝ်အကဝ်ႏဖုံႏယိုနဝ်ꩻ စာခလမ်းတသူသေတဝ်းသားတဲ့ ကင်ခြောတဲ့ အဝ်ႏဒျာႏ။ အနီရင်ꩻအဝ်ႏတဝ်း ကင်ခြောတဲ့ အဝ်ႏဒျာႏ။ သွိုင်ႏထွာစနဝ်ꩻတဲ့ ခမ်းသားငဝ်းအနေႏ ကသျင်ꩻဖေႏဒျာႏနုဲင်းယို ဟန်ႏ နုဲင်းခွေသွဉ်းသီး ကထီႏနဝ်ꩻ။ ဝင်ꩻရိုꩻခန်းအယားသား ကရိုꩻနဝ်ꩻတဲ့ အလွိုဝင်ꩻတသေစဲင်းတဝ်း နုဲင်းနဝ်ꩻတဲင်တွော့ꩻ ဝင်ꩻရိုꩻအယားသား ဝင်ꩻရိုꩻဒျာႏ ဝင်ꩻတဖြောင်ꩻတဝ်းတဲင်တွော့ꩻ ဝင်ꩻရိုꩻဒျာႏ အမာꩻလီသား စနဝ်ꩻတဲ့ အဝ်ႏဒျာႏ။ မိဉ်ႏထွားဒျာႏနုဲင်းယိုခါခါ ခမ်းသားငဝ်းသတင်ꩻ ကဒေါ့ꩻလွဉ်ဒျာႏ နုဲင်းယိုစနဝ်ꩻ ခမ်းသားငဝ်းဒေါ့ꩻတဲင်တွော့ꩻ အထွာလွဉ်မွေးတဝ်း။ အထွာလွဉ်တဲင်တွော့ꩻ ခမ်းသားငဝ်းဒေါ့ꩻဖေႏသတင်ꩻ ခွေသွဉ်းသီး ထီႏဒျာႏနုဲင်းနဝ်ꩻ။ ဥပမာႏနုဲင်း ပအိုဝ်ႏခမ်းထီရေꩻ ရဲးတသွိုးမုꩻနုဲင်းယိုခါ ပါတီနီဖြုံႏဖုံႏယို လိုꩻကထောက်ခံႏဒျာႏ ပါတီပငါပရာꩻဖုံႏနဝ်ꩻ ပြဲင်ႏချာ ပြဲင်ႏငါ ဆဲင်ႏချာ ဆဲင်ႏငါလဝင်ꩻတဲ့ ခွန်းချာ ခွန်းငါလဝင်ꩻစနဝ်ꩻ နဝ်ꩻတစဖုံႏနဝ်ꩻ ခမ်းသားငဝ်းမာꩻမွေးတဝ်း။ နီသွဉ်းသီး ကထီႏနဝ်ꩻ လိုꩻကထောက်ခံႏဒျာႏ ပါတီပငါပရာꩻသားယိုခါခါနဝ်ꩻ ကွပ်ဒျာႏ ဝွေꩻသီးသူ ဒီမိုကရေစီအလွိုအကျင်ꩻယိုနဝ်ꩻ ဖြားတဒွိုန်း ဒီမိုကရေစီအနှစ်သာရယိုနဝ်ꩻ သေနာႏတဒွိုန်း။ မိဉ်ႏလꩻအောင်ႏပွယ်ꩻနဝ်ꩻ ပျော်နွောင်ꩻထာꩻတဲ့ မိဉ်ႏလꩻဒျာႏအသွုမ်ꩻနဝ်ꩻ သွုမ်ꩻဒါႏတဝ်းတဲ့ ထိုမ်ႏရွို့ꩻထာꩻ ထွာနုဲင်းနဝ်ꩻနဝ်ꩻ မိဉ်ႏဒေါ့ꩻဗာႏနဝ်ꩻ ဟဝ်ထွာတဝ်း။ မိဉ်ႏထွာစနဝ်ꩻ ထွာနုဲင်းမုဲင်ဟောင်းတဲ့ ပါတီဖွီထို နီသွဉ်းသီး ပအိုဝ်ႏလိုꩻမျိုꩻယို ဒီမိုကရေစီအလေ့ထ နီသွဉ်းသီး ပအိုဝ်ႏယိုခါခါနဝ်ꩻ အဝ်ႏ အမေရိကန်ကကျင်ꩻသုင်ꩻဒျာႏ နီသွဉ်းသီးပအိုဝ်ႏယို ကကျင်ꩻသုင်ꩻဒျာႏ စနစ်ဖုံႏနဝ်ꩻ ယင်းဟန်ႏဟန်ႏနဝ်ꩻ အလွို နီသွဉ်းသီးနဝ်ꩻ ထင်ႏဗာႏထဲင်းစွဉ်ႏဒျာႏ အလွဉ်ထူႏတခွန်ႏဒျာႏ နီသွဉ်းသီးပညာ။ ပွိုးတမုဲင်ဟောင်းတဲ့ နီသွဉ်းသီး ပအိုဝ်ႏဒီမိုကရေစီအလေ့ထနဝ်ꩻ လွေꩻဆေꩻပငါပရာꩻ လိုꩻဖြာꩻ 10 လင်ဆေꩻ လင်ဖေႏအံႏမန်း ခွက်ဆွဲဖြာꩻပွယ်ꩻပွယ်ꩻ ပမုဲင်ထာꩻ ပမုဲင်သျင်ꩻဒျာႏ ပမုဲင်ထာꩻ ပမုဲင်သျင်ꩻဒျာႏ ပမုဲင်အံႏ ပမုဲင်ငို ပမုဲင်ဖေႏဒျာႏ။ နဝ်ꩻနဝ်ꩻ နီသွဉ်းသီး ပအိုဝ်ႏဒီမိုကရေစီအလေ့ထဒျာႏနေနေ။ နဝ်ꩻနဝ်ꩻ သဘောတရာꩻတဗာႏသေ။ ဥပမာႏနုဲင်း ဟန်ႏသနီꩻယိုနဝ်ꩻ ခွေသွဉ်းသီး ကထီႏဒျာႏနဝ်ꩻ သဘောထာꩻတဲ့တဲ့ နီသွဉ်းသီး အလိုꩻလွိုတန် ခွေသွဉ်းသီး ကယူႏနဝ်ꩻနဝ်ꩻတဲ့တဲ့ ခွိုင်းဝွို့စွဉ်ႏဒျာႏ စွဉ်ႏသတင်ꩻ ခွိုꩻဝွို့စွဉ်ႏ သတင်ꩻကထွာလွဉ်ဒျာႏ အဟဝ်အကုဲင် စွဉ်ႏနဝ်ꩻ။ ဥပမာ လိုꩻတဖြာꩻယိုနဝ်ꩻ မော့ꩻလဲဉ်းသွူထာꩻ ဒုက္ခ၊ မော့ꩻလဲဉ်းသွူထာꩻ သီ၊ မော့ꩻလဲဉ်းသွူထာꩻ ယပ်ꩻ စွဉ်ႏနဝ်ꩻ။ နဝ်ꩻနဝ်ꩻ ဟဝ် အွဉ်ႏသေသူဗိဉ်ႏတဝ်း။ အွဉ်ႏထန်ႏနယ်ဗာႏဒျာႏ နီသွဉ်းသီး ခမ်းသားလူထု။ အနဝ်ꩻ သွိုင်ႏထွူနဝ်ꩻမꩻ လိုꩻသီးသဘောနဝ်ꩻယို ခွေသွဉ်းမဲဉ်ရိုꩻဖေႏ နီသွဉ်းသီး အယ်ဒီတာ ခွေသွဉ်းစနဝ်ꩻမုဲင်ဟောင်း ပါမိဉ်ႏရိုꩻနီတဟဝ်တဝ်းနဝ်ꩻ နီသွဉ်းသီး အလိုႏသွုံꩻသတ်ချာ နီသွဉ်းသီးနမ်းတဲ့ ခွေတဟဝ်တဝ်း မွေးဒျာႏဟော။ နီမိဉ်ႏတဟဝ်တဝ်းတဲ့ နီအလိုႏဖျင်ချာ နီနမ်းမွော့ꩻနယ်၊ နီအလိုႏယူႏနယ်နဝ်ꩻ။ နီသွဉ်းသီး ပအိုဝ်ႏလောကကိုယို ခါခါနဝ်ꩻ အဝ်ႏတမျိုꩻ ပါမိဉ်ႏရိုꩻနီဟဝ်နဝ်ꩻ ပျော်ႏစွဉ်ႏထာꩻ၊ ပါမိဉ်ႏရိုꩻနီဟဝ်တဝ်း စွဉ်ႏနဝ်ꩻနဝ်ꩻ သွုံꩻတတ်ချာတဝ်းနမ်းတဲ့ သꩻလျားတဝ်းဒျာႏ ပါရိုꩻနီ စွဉ်ႏနဝ်ꩻနဝ်ꩻတဲ့ ဓမ္မဓိဋ္ဌာန်ထဲတဝ်း။ ခွေသွဉ်းသီး ကယူႏနယ်။ ဥပမာနယ် ခွေသွဉ်းသီး ပါမိဉ်ႏရိုꩻ ခွေသွဉ်းသီးဟဝ်တဝ်း နီသွဉ်းသီးတဲ့ သွုံꩻတတ် နီတရာꩻဟဝ်တဝ်း မွေးဒျာႏဟော။ ပေါအမိဉ်ႏရိုꩻဟဝ်တဝ်း မွေးဒျာႏတဲ့ နီသွဉ်းသီး သွုံꩻတတ် ပါကရိုꩻဒျာႏ အဟဝ်တဝ်းယိုနဝ်ꩻ ပေါအမိဉ်ႏဟဝ်တဝ်း မွေးဒျာႏနဝ်ꩻ နီသွဉ်းသီး အလိုႏဖျင်ချာ ယိုနဝ်ꩻ သွိုင်ႏတဖျင်တဝ်း စွဉ်ႏနဝ်ꩻသွူတဲ့ ပေါပါမိဉ်ႏဒေါ့ꩻလွဉ် စွဉ်ႏနဝ်ꩻနဝ်ꩻ မတ်တဝ်းဒျာႏ ရန်သူနဝ်ꩻတဲ့ သဉ်ႏတဝ်း။ မတ်ဒျာႏလိုꩻဝင်ꩻ ပက်စွို့လိုꩻဝင်ꩻ နုဲင်းနဝ်ꩻဒျာႏနဝ်ꩻမꩻ အသဉ်ႏကွယ်။ ခွေသွဉ်းထွားနဝ်ꩻ ဒီမိုကရေစီ အလိထယို အီႏထုန်ကားနဝ်ꩻသွူ။ ခွေသွဉ်းမဲဉ်ရိုꩻနုဲင်းမုဲင်ဟောင်း ကရိုꩻနဝ်ꩻတဲ့ နီအကွိုꩻချာငါဒျာႏလိုꩻဝင်ꩻ နီခမ်းသားတခမ်းလွုမ်ꩻယို ပငါပရာꩻဖုံးယိုနဝ်ꩻမꩻ ခွေသွဉ်းမဲဉ်ရိုꩻဖေႏ ပါမဲဉ်ခွန်း နုဲင်းမုဲင်ခွန်း ပါရိုꩻခန်း အဟဝ်တဝ်းတယဝ်းဝွေꩻ အဝ်ႏဒျာႏပါရိုꩻလွုမ်ꩻ ပေါနီမိဉ်ႏဟဝ်ဒျာႏ ကရိုꩻနဝ်ꩻတဲ့ နီထာꩻရီႏရေꩻချက်ယို ကုဲင်ခရာႏတလိုႏတဝ်း လွေꩻငါ လိုꩻလွေꩻငါသွုပ်သွုပ် အလိုႏမာꩻထဲင်းထဲင်း ခွေသွဉ်းတဲ့ ခွေသွဉ်းထီႏစွဉ်ႏနဝ်ꩻ။ ဥပမာ ဒေါ့ꩻယင်းခါ ပုင်ႏခွိုင်ꩻတဗာႏနဝ်ꩻ နီဗွေႏဘုရာꩻပဉ်စဝ်းစို နီဗွေႏဘုရာꩻကျောႏ လွေꩻတူင်ꩻသွမ်ꩻ ပါတလီတန် တဲကတွဉ်ႏ တကာႏတဝ်းခွမ်ႏလာꩻနဝ်ꩻ ခွန်းဘုရာꩻ ခွန်းနီဖူးဆဲင်ကို ခွန်းဝွေꩻခွန်းဝက်နယ်စွဉ်ႏ တဖူးပဉ်တလီလွုမ်ꩻ ကျာꩻပဉ်နားရီႏရီႏနဝ်ꩻ ဘုရာꩻနဝ်ꩻ မိင်းချာတဝ်း ငဝ်းတောႏတငွင်ꩻငွင်ꩻ ဘုရာꩻသွိုင် အီႏနွို့သွူ ဇေတဝန်ကျောင်ꩻတဲင်တွော့ꩻ ပါနဝ်ꩻ ရိုꩻခန်း ရဟန်ꩻဂေါတမ ခွေခွန်းဖေႏဒျာႏနဝ်ꩻ တဖူးပဉ်တလီလွုမ်ꩻနဝ်ꩻ ငဝ်းတငွါ ပငါတဲ့ နဝ်ꩻတဒေါ့ꩻချာတဝ်းခွေ လိုꩻစွဉ်ႏနဝ်ꩻတဲ့ ဘုရာꩻနဝ်ꩻ ခေတ်ခွဲꩻချာခန်းနမ်း ဘုရာꩻနဝ်ꩻ ခွဲꩻဗာႏ ရုပ်ကိုတောႏတဆူလွုမ်ꩻ ဘုရာꩻရီခန်းယို နာꩻတခြိုꩻနဝ်ꩻ နာꩻဖေႏဝင်ꩻနဝ်ꩻ ပါမိဉ်ႏထူႏတဝ်းနဝ်ꩻ အဝ်ႏမကို ဘုရာꩻရီတဝ်း အဝ်ႏကဒျာႏခွေထျꩻအီ ဘုရာꩻတရိုꩻ နဝ်ꩻလွုမ်ꩻသနယ် ဘုရာꩻတခွဲꩻထန်ဒျာႏကျောင်ꩻ ဘုရာꩻသဲင်ꩻခန်းဒျာႏ မတ်ဗော့သဘောတရာꩻနဝ်ꩻ ခွေသွဉ်းကမဲဉ်ထီႏနဝ်ꩻ။ ကေꩻဇူꩻတင်ႏငါႏဩဖေႏအာႏနဝ်ꩻ ပသက်တွမ်ႏ နီသွဉ်းသီး ကဆွေꩻနွေꩻ ပအိုဝ်ႏခရာႏ နိုင်ငံရေးခရာႏနဝ်ꩻ ဗမူႏမိဉ်ႏဒေါ့ꩻဆွေꩻနွေꩻဖေႏအဝ်ႏနယ်။ လန်တဲ့ အဝ်ႏဒွုမ်။ ကေꩻဇူꩻတင်ႏငါႏဩယိုနဝ်ꩻ နီသွဉ်းသီး ဒေါ့ꩻရီတဲ့ ပေါင်းဆွာပသာလဲဉ်းတွော့ꩻ မဲဉ်ႏဆဲးဆဲး မဲဉ်ႏ နီသွဉ်းသီး လွဉ်မော့ꩻခွဲးဒေါ့ꩻရီထဲင်းယင်းသနယ်။ မွေးဩ မွေးဩ နမမိုင်ခန်းတယဝ်းသနယ်။ ကျုံႏခွဲးဗာႏနုဲင်း နီခံႏယပ်ꩻ ခံႏခုဲင်ႏတဲင်တွော့ꩻ တွိုႏလွဉ်ဗာႏ နီသွဉ်းသီးထျꩻယိုတဲ့ ခွန်ဟဝ်သꩻရေꩻ ကေꩻဇူꩻတင်ႏငါႏနဝ်ꩻသနယ်။ မွေးသွူဩ။ နဝ်ꩻမꩻ ယိုတလဲင်ႏနဝ်ꩻ နီသွဉ်းသီး ခမ်းသားငဝ်း စွိုꩻတွမ်ႏ နီသွဉ်းသီး PNLO အစွိုꩻချုတ် တွမ်ႏ ပိုကဲတုံသီး နီသွဉ်းသီး ဒေါ့ꩻရီဆွေꩻနွေꩻလွေꩻဖေႏ စွိုးခွိုꩻရေꩻ ခမ်းထီရေꩻ အခေႏနေႏနဝ်ꩻသနယ်။ နဝ်ꩻမꩻ ဆုဲင်ꩻတလဲင်ႏ ယိုနဝ်ꩻ 2020 တဲ့ တွိုက်လဲဉ်းသွူတွော့ꩻ လွိုက်ရွေꩻပွယ်ꩻတဲ့ တွိုက်လဲဉ်းသွူတွော့ꩻ ဆုဲင်ꩻတလဲင်ႏ နီသွဉ်းသီး အီႏဒေါ့ꩻရီလွေꩻဖေႏယင်း ပုဂ္ဂိုလ်ႏနုဲင်းမုဲင် နီသွဉ်းသီး အီႏလွေꩻမော့ꩻခွဲးယင်းတွမ်ႏ ပအိုဝ်ႏမာꩻ ပအိုဝ်ႏအရေꩻ လိုꩻနုဲင်းမုဲင်စနဝ်ꩻ မဲဉ်ႏအုံပွေး ကော့ꩻမောင်ꩻယင်းဒျာႏသဝင်ꩻအကျောင်ꩻ ကေꩻဇူꩻတင်ႏငါႏသနယ်။